uttari hagaa gubaa'iyan? Kushiya xoqqu oottite, ayfe qilimite. Nena aybi ootti uttari hagaa gubaa'e garssan? Kushiya xoqqu oottite. Astanagaajeti በጣም serious. Hagee Xoossaa gubaa'iyattane ayssi geladii? Midabashadaba. Xoossaa deriya garssi ayssi geladii deeshshawu? xoqqu ootta kushiya። የለጋ በጣም ጉባኤ ጋርሰን አስተናጋጆች ዲያቆናቶች ready ሆናችሁ ጠብቁ። Ayssi geladii? Ayssi geladii? Makata issi issi naati sakkatti yeekkana, issi issi naati kunddana, issi issi naati diyoosan ጸጥ gaana, issi issi naati woxxana diyoosappe አስተናጋጅትና ዲያቆናት ጉባኤ ውስጥ ready ሁኑ። እንኳን kushiya xoqqu ootta። Ayssi geladii? Mashshaa gixxida goromoote shukkanawu giigissa uttaare na'ee bollan ta oottisaas. Ayssi geladii? Haya! Ayssi geladii? Xoossaa keettaa ayssi geladii? አውጡ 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 አውጡ! በደንብ ያዙ። ስራ ይፍረስ። ማነህ አንተ? ማነህ አንተ? ማነህ? ማነህ? ለምን ያስካል? ይጉድ ይጉድ! ተነስ ተነስ! ያዙት፣ በደንብ ያዙት፣ ያዙት። ሁለት ሰው ለምን ያስካት? ለምን ያስካት? ይህ ጉድ! እዚህ ጋር መንፈስ አለ። ውጣ! እዩ ና ና፣ ተባባሪ ነው። ና ውቤ ቁሴ ጫረቶ በቸሞ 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 ውጣ ውጣ ውጣ! እዩ ጉድ ጉድ! እዩ እዩ እዩ! ውጣ ውጣ! ኦለደባ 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 ኦለደባ! መንፈስ ተባባሪ መንፈስ ነው። ኦለደባ ሳይክ የነገሰው አይምሮ አይከውታስገስ ባ ባ ባ ባ ባ ተማይ ሆነና ባ ተማይ ሆነና ባ ተማይ ሆነና ጣላትን አይድ ጣላትን አይድ ያው የኮሰ ቢያ የሰስ ቢያ ሂዶ ተቀድስ ይድስ ነፍሶን ይበላለሁ ግስ ቤቴ ቤቴ ዮቶባ ቤቴ አሲው ቢዮ ይጠናናው ትዩትስ ውጣ ከኋላ ከኋላ ውጣ አውጡ አውጣው አውጣው አውጣ ከኋላ ና አውጣው አውጣው የመንፈስ አውጣው የመንፈስ አውጣው የመንፈስ ሀጋረ ተባበረ ተወስናል ና ና ና ለምን ያስከ አይሲ ወይ ከሪ አይሲ ወይ ከሪ አይሲ ወይ ከሪ ወረናጋ ከረስ ወረናጋ ወይ አውጣው። ከፍ አድርጉ እጆቻችሁ። ወጣት ልጅ ነው። 50 ብር ተሰጥቷል። ተደግሟል። ወንድ ልጅ ነው። ጉባኤ ውስጥ ነው። እጆቻችሁን ከፍ አድርጉ። 50 ብር አሜዲ ኦቲሲቲ ናይ ጮጊ ቀበለተስ አሰኬና ዳውስ ሃይቃይ ቀገስ ጣያ ጣያ ገዛ ውጣ። ወንድ ነው አለኝ ጌታ። ወንድ ነው አለኝ። ይጮሃል አሁን ይጮሃል። አሴው ቢቢያና ፖቲቲስ አው ኤው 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 50 ብር ኤው ኤው 50 ብር የተሰጠ ድግምት ወንድ ልጅ ነው። አውጡ አውጡ ወደ መድረክ Jesus አውጣው። 50 ብር ተሰጥቷል። ከፍ አድርጉ። ውቤ ተማዳ ሚቸስ የለገና የጦስ ውቤ ቀንዲሰነ ቆስ ባጋ ደቀመተ ቅባቴ እዮ የሚጦስ ነው ይጮሃል አሁን ደቀመተ ቅባቴ ረዩትስ ነው የበለ ውሸ ጠቆ ተተራራ ውቤ አው አው ወደቀ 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 አውጣው Jesus ስራ ይፍረስ ስራ ይፍረስ ስራ ይፍረስ ና ና ና ነጋ ስራ ይፍረስ። እናንተ አጋንንቶች ስራችሁ ይፈርሳል። በደንብ ያዙታችሁ ከፍ አድርጉ። ያው ጭንቅላቱ ላይ ተደገፉ። ያዙት። ይሄን ልጅ ያዙት። ከፍ አድርጉ እጆቻችሁ። ጸጥ በሉ። እንተኖ ጎደሪያ ያናቱ ውሸጦበት እንተኖ ወረከናቱ እንተኖ አውረቶ 6 ለ6 አያናቱ እንተ ዲዮሳፔ አድርሰ ውሸት ጋከነው ውሸት አድርስ ጋከነው እየጮኻችሁ ጎደሪያዳን ዋሲድ ከናዳን ዋሲድ ቶሎ ብላችሁ ውጡ ከጉባኤ ቶሎ ውጡ በኢየሱስ ስም። አሁን ጉባኤ ውስጥ ወደ 7 የሚሆኑ ልጆች ሀይቃ ሀይቃ ጣያ ጣያ ጊዮስ ቃሚ ቃሚ እስኪ ያገረናት ሾሻ በሲያል ውጣ ይኸው ጉድ ይኸው ጉድ ይኸው ጉድ ናውጣ እባብ ሉሲፈር የ6 ለ6 መንፈስ አውጣው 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 አውጣው። መናፍስት እየተመታ ነው። መናፍስት እየተመታ ነው። ስራ ይፍረስ፣ ስራ። ይፍረስ፣ ስራ ይፍረስ። እንተ ሁuphiyan kushe ጫን መጨረሻ ይጮሃል። አሁን ጎደሬ ዋሳይ ዳያን ዲዮሰፈ ጎረሞት ያያ ነው xeessan xaliyaa wottada na'iyo maanawu shukkanawu mashshaa gixxanaagee ቶሎ በይ። አው ከቡይኮ ታሮ አጋ uttida ne na'iyo dichchay iiro shukkanawu giiga uttaare ጎደሬ ዋሳይ ጉባኤ ገርሰበ ኪየ ተማይ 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 ተማይ። ስራ ይፍረስ፣ ስራ ይፍረስ። ይኸው ጉድ እዩ፣ ይኸው ጉድ፣ ይኸው ጉድ። ስራ ይፍረስ። ዓላማ የከሸፈ ይሁን፣ ስራ የከሸፈ ይሁን፣ ስራ የተመታ ይሁን። ሉሲፈሮች እዩ፣ እዩ። እኔ ምን አይነት ጉድ እንደምሰማ ታውቃላችሁ? እጃችሁን ከፍ አድርጉ። ሮመኛም አይደለም፣ ከምባተኛም አይደለም፣ ሀዲየኛም አይደለም፣ ጉራገኛም አይደለም፣ እንግሊዘኛም አይደለም፣ ቻይነኛም አይደለም። ዝም ብሎ ሀሰኖ ዲያ ያነደስ ኩሽ ተቆት ነራ ኦሮመኛ ኢትዮጵያ ላይ የሌለ ቋንቋ የሚያወራ አጋንንት ጉባኤ ውስጥ ነው ያለው። ጸጥ በሉ፣ እጆታችሁን ከፍ አድርጉ። አለቃ ነኝ ይላል። ሀዚኒ ነው ሞተ ዋና ግስ ይጮላውን 6 ለ6 ነው ዋና ነው ሁቤና የሲኦይ ኩቲስ ኦነ ኢረባባይተና ነይና ይጮሃል። ኩሽ ተቆት ይጮሃል፣ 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 ይጮሃል። ተማይ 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 ወንበይ ተማኪዮ ማዮይ ተማኪዮ ሀይ አዲዮሰን ጡገተና በሳያ ነኝ አውሬ ነኝ ይላል። አውሬ ነኝ ይላል። አውሬ ነኝ። ኦይካ ናይ ኦይካ ያዘው፣ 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 ያዘው። ቄርናታ ኦይክ ተባካችሁ እናት ተሸት ይደስ ማንም ማያውቀው ቋንቋ ያውቃል። ይሄ መንፈስ ኦነረነ ቋንቋ ያያ ነው። 66,000 ብር ተከፍሏል። ኡሱፑን ተመነ ኡሱፑን ሾብረ የተቀመጥ ትሮይ ቋንቋ የሚያውቅ ሰው ነው። ቋንቋ ማንም ማያውቀው ቋንቋ ያውቃል። ይሄ መንፈስ Jesus፣ Jesus። ስራ ይፍረስ፣ ስራ ይፍረስ። ሀማኩሽያ ደቀመተ ማዮ ማይደነ ዮቤስ ደቀመትዶ ማዮ ኢኩሽን ባይዚ ሚዶሱና አዋ ከባና ጊዲዶነ የደስ ኩሽ ጠቆተ ሱለተ ሱለተ ከሶ አሲ አዬ አዋይ ኢተሶ እሺ ሚቾ ኢተስ ማዮ የሚዶሱና ደቀመትዶ ማዮ በደንብ ስሙ። ነይ አው ከባዳ የለነ መላ የለነ መላ ዘቀነ መላ ኦተነ መላ ተራሰ ከነ መላ ኦሰትዱ ይጮሃል። አሁን ይጮሃል። አሁን ኩሽ ጠቆተ ይጮሃል። እዩ ጉዳዩ ይጮሃል፣ ይጮሃል። አዋ ከቤና ተዘርቶባታል። አዋ ከቤና ተሰርቶባታል። ሁቤ ኩሽን ጫሪ ተናረ ላምፑቶ እሳት 1 2 3 4 5 6 7 ውጣ፣ ውጣ፣ ውጣ! አሁን ይጮሃል። ውጣ! አዋ ከቤና ተወሰቱት ዝና ይቦላ ውጣ! ሊፖኒ አይበቅልምት ያሰባ አይበቅልምት አው ደቀመት ተማዮ ይመትስ ናይስ እርኩ አው ላመተነኮስ ኢዮ ኢጢስ አሰኬነኮስ ኢጢስ አስቤቱ ቦንቾ በነ ኢጢስ አሁን ይጮሃል፣ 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 ይጮሃል። አይበቅልምት ያሳይ ውጣ በኢየሱስ ስም፣ ውጣ በኢየሱስ ስም፣ ውጣ በኢየሱስ ስም። የለገነዮ ቤስ ጉተነዮ ውጣ በኢየሱስ ስም። ያው ጉድ ጉድ እዩ እዩ እዩ። አውጣ፣ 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 አውጣው፣ አውጣው። ተማይ ሆነና ተማይ ሆነና በደንብ ያዙ። ሚጨ ኩሽያ ነነነ ነናቱ ቦላን ኦሰታጋ ቦላን ተማይ ቡከና ነነነ ነናቱ ቦላን ኪታጋ ቦላን ጦሳ መዶሻ ቦላን። ይሄ ወንድ ልጅ 50 ብር የተደገመው ነው። አውጣው ና አንሳው እኔ ጋር ሉሲፈር አውጣው፣ ወደዚህ ከፍ አድርጋችሁ አውጡ። ና፣ ና እኔ ጋር ና እኔ ጋር ዘርጉ እጆቻችሁ እንድታወራ ሰው ዋት ነው ይከሪያ ዋት ነው ይከሪ ዋት ነው ይከሪ ሳ ጨምሪያለሁ ዶና ዶና መላዘይስ ዋት ነው ይከሪያ ዋት ነው ይከሪ ዋት ነው ይከሪ። ዛሬ ስራ የሚፈርስበት ቀን ነው። ዋት ነው ይከሪ ዘርጉ እጆቻችሁ እሳት በሉት። ጡገ ከቴንተ ሲንተኔ ጋር እሳት ድገሙ፣ ድገሙ፣ ድገሙ። አይቢ ኦት ሰሪያ ቦላን ኦዳና መልኮ አይቢ ኦት ሰሪያ ቦላን አይቢ ኦት ሰሪያ ቦላን ኦዳጋስ ኦዳጋስ ጡገ ታሮዳ ጡገ ተዳ ተዳ ጡገ ተዳ ጡገ ተዳ ያዙት ባካችሁ ዲያቆናት እዚህ ጋር። Kichchaychcha gay? Ayssi kichchoo? Ayssi kichchoo? Ya? Kichchaychcha gay? Sinttappe kichchaychcha. Sinttappe kichchoo? Waatiya ta nena? Iita asa. Eh? Iita asa. Xuuggasa. Iita asa. Xuuggay. Xuugettay ta hagan eqqin. La ne morkkiyaa laytti nabee sinttan eqqana xuugettana. Yesuusi sinttaara dees xuugettana. Aggaykki tana? Waatana ga oykkariya? Aggaaga. Aggikke. Aynne oottana. Aynne oottakka. Gooshshana. I Yesuusaagaa. Gooshshana koyarasa. Gooshshana. Awa ooti sariya bollan. Awa ooti sariya bollan. Ne aggaagi. Awa ooti sariya bollan. Odikko. ያ የሱስ ሱንታን ወደስ ሳ ጨምራለሁ። አዎ ትሰሪ ቶሎ በል ቶሎ በል ተናገር። በኢየሱስ ስም አዛለሁ። አዎ ትሰሪ ቦላን Odikko atte. ያ Odikko atte. ኦዲኮ አተስ ኦዳ ሳቺ ኩንዳ ይጨረሳ ሃቺ ኦዲኮ አተስ አይሰራም። ኩንድርግስ ኦደታይ ግዴታ ዋሰራ መንጋ በል በኢየሱስም ተናገር። አዋን ኦቲ ሰሪ ዋታ ኦቲ ሰሪ ምስጢሪያ በኢየሱስም ጊዜ የለም። ተው ሳቴ ባ ኢየሱስ ወዳ ጡገተደ አዋን ኦቲ ሰሪ አዋን ኦቲ ሰሪ Aggigi. እ Aggigi. አጊክ Agga. አጊክ Aggaaga. አጊክ ne morkke woossanawu deeshin giddiyan siyidi baana aggikke ቶሎ በል ሰዓት የለኝም ቶሎ በል Achisi agga. አቺ Achisi agga. ኧረ አሁን አቺ ኩሽ ምርጫ ምርጫ አንሰጥም ዛሬ እናቃጥላለን አቺ ሲያቆቆ ቶሎ በል ቶሎ በል Odana wonto achisi agga. እ Achisi agga. ወንቶ ዱቲ ሀቲ አገቀ ወንቶ ተረጋይ ዛሬ ትነግራለህ። በኢየሱስም ልቡን እሳት አድርጌያለሁ፣ ልብሱን እሳት አድርጌያለሁ፣ ሰውነቱን እሳት አድርጌያለሁ። አሁን ተሰሪያ ቦላ ተናገር በኢየሱስም Ayisi wolqaamay. እ Ayisi wolqaamay. አይሲ ወልቃማይ እ Daraasa ishi agga. ዳሪያና Daraasa agga. ዳሪያና ታዳሪዮ ጋሬቲ Aggaaga. Eh. ሀይ አገባ ነ ኦቲሶሲ ኦዳ Oh. ኦደ ኦሶቲ ኦዳ Oh. ኦሶቲ ኦዳ Gooshana. ጎሸና አው ፓራ ኦቲሰሪ አይ Ottopo oloppo. እ Ottopo gooshana. አቶፖ ጎሸና Gooshana ottopo deoppo. ወቶኮ ደኦኮ ጎዳይ አቃ ቦንቻና ጭልጭሊሰና ገስ ሀራ ማዲያሳ ከሰና ገስ በለ Ayisi. Ayisi. ኦቲሶሳ ኤሶ ሞዳር አሻያ በክቻ Waano. ጡገታች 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 ጡገታ ነማዩ ተማውታስ ጡገታይ Immoo. አይ ኦት ያ Maayoo immoo. ያ Maayoo immoo. አይበ ማዩ Aggaaguuti. ማዩ የሚያጋጉት ይገ Eh. ተው ማዩ ይሙቲ Darobaan darobaa ootisa. ለጠለ ሄጊዮ ባሲተ ተናኒዮ ተማዩ የማና ተናጋጋ ያግስ አገማሳ ኑ ማጦኮ ዋሰዳ ሜንጋ ማዩ የሚያገና መለኮ ያሪ አሃ ታማይ ሞነና ኢየሱስ ተማይ ሞ በል በኢየሱስ ምድ አዎ ሰሪ ቦላ አዎ ሰሪ አዎ ሰሪ አዎ ሰሪ ቦላ አዎ ሰሪ Odoo. ያ Ishi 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 taatana. ወዳ ቶሎ በል Odana. አዋን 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 Hawaasa. አዋሳ ዋታው ትሰሪ ዋታው ትሰሪ ዋታው ትሰሪ Erik. ረካ Erik. ኤራሳ Erik. ኤራሳ Ogiyaan. እ Ogiyaan itti ኦጌ መትሲሽን ኢዋና ማላ ወሰሪያ ቦላ ማሳ Gooyoo. ጎየና ማላ Gam'is. ጋምኢስ Gam'is woosidi gam'is. ጋውሲት ጋምኢስ Woosidi gam'is ittis. ኦጌ ኢጣ ኦይከ ውተረሰኔ Ha'i goosha. ሀኢ ጎርሳን ኦጌ ውተረሰ ሀኢ የዳሳ ሀኢ የዳሳ በል ሄዘ ዋሰራ ኦለዳ አንጁ Achi ayisiiranaa. ሀጂ አይሲረን ነሞርከ ዛሬ ተቃጥሎ ይወጣል። በል በኢየሱስም ሶስት ጊዜ ጩና ና ና አንጆ የደራ የተሰው አንጆ የደራ አዛልቂያ የደራ አቦንቾ የደራ ነ ወላ ኦትሶ ጎም የከረ ሲኦሊ አንድ ሁለት ሶስት ሁለት የመጨረሻ ጣላ ሂድ ለጌታ ክብር ስጡ ባካችሁ። Shantu fe'e. ሸንቶ ፔረሰ Booppa ubbay gishin. ቦፓ ubbay gishin Oonneekka baanawu dosibeenna wozanay taagee issitoo asa ubbay booppa gishin yarasa wozanaykka dosenna booppa qammasa booppa issitoo ubba bilenyan aymoyide gooshshi aymon gooya. aymon gooyarasa hachchi nena gooshshabay ubbay sho'ettis. Ne anjjoy simmiis። Hashshu yaarasa ምስጋና intte son kiyiis። ለጌታ ክብር ስጡ። ዛሬ ያንተ ቀን ነው። ለጌታ ክብር ስጡ። Aybi hagaa qollayiyabay aybee? Ya? Ne biikkii? Ne aybee? Ne oona gidiyo gishshawu? Haa ane, haa ane. Waana biikkii ne? Ne oonee? Ne etappe aybin daray? Ya? Ne aybaa yaanee? Ya? Nena aybee qollayiyabay? ተረጋጋ፣ ተረጋጋ፣ ተረጋጋ። አገረ biikkii? ተረጋጋ። ኧረ ne morkkiyaa layti coociya tamay mo። Waa ayba oychcho gazaara ayba yaanay ne ayba yaanay? Gosh ya? Ta waasa gabaykke biikke gay? Biikke giikko qanaa gara asay haasayadana biikke gay? Ayssi oykkadii? O ayssi oykkadii? Worana oykkadasa. Biikke giikko yeekkoppiti. Biikke giikko biikke gaasa. Yaani yeekkoppiti biikke። Hey፣ አንድ ሰው ጮ አሜን ይበል። አጋጋ ገይ አጋቦ አይቤ ታው ቾሮ ዛራ ታው ቾሮ ዛራ ኦይኮ ሰባ ፑኔ ታው ቾ ጋዛር ኪነና ካቶም ጲርጲሪሲየ ባይቡ ne morkkee halayti yeekkana sa'i wammaagee wontana wonttay qammanawu i yeekki difeera apunayte ne oyko oychooga zaara xuugettana mica kushiya Yesuusa sunttan በል በል heeza wasara oolada oolada xeelatina heeza wasara ቆይ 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 ተረጋጋ። ላህማ ተርጋዳ ኒዮ ጀርባና ጠበጣ ጎረሞቲዮ ጫዳስ ሄዛ ዋሰዳ ኦለዳ ሲኦሊያ ቻው አንድ ሁለት ሶስት ሄዛ ዋሰዳባ ሁለት መጨረሻ ኦለዳባ oonne suntte መሳፍንታ awuppe giya ayyaanay birgis neeppe giya ayyaanay ane hayta xalahee shuchchay wurotappe attin hakko xalahee Xoossaa suntta መሳፍንት oonare yaani አዋይ ከቴ ሚቻከ ዶ አኔ አዋይ ሚቺ አጋን እስቲ ኑ እስቲ ኑ የሚገርም ቤተሰብ ነው። ከሳ ጋር ማዩ ፈጣ ይጨረሳይ ሀያ ነው ezgite tanaara yeekkiiddi deeta uttosan niyo aybee? ሚቺዮ ayssi yeekkadii ne? ጮጋራ guutta asa biittappe soo shiiqukku yaatiraaro asumoonen cimmir soo asa biittappe waan irra soo yuukku soo 6 laytta 7 laytta kesa kareera attiro kareera attaasu hachi so hachi egira cherchi ogaa kiireta cherchi wage naay saketin awu woosisanaw aha iyyo ibeekata awu hiireta iyo cimmire ete cherchi yaano dosukku a cherchiya dosukku hagaappe sintta cherchiya yiikii yuuti o diggaage aybakko hay eradinne koyro cherchiya o baana gi diggaage harasankka darotoo woosettishin hagaw gakkawusu ግን yaano dandokku cherchiya dosukku asaakko awu biittappe hirete intte nu ha'i hagaa sooddoppe yira ግን yelitay kindo kindoppe hireta gaashe yeekkoppite taawati heeta softi afuta quccite yeekkoppite intte na'iyo naa aybe sakkiyagaa ና ካሴዮኒ አርገ iyo ከፈታ ና ከፈታስ ምስጋናን ጋይ አሜን። ቻው በጭብጨባ ወደ ቦታችሁ ሂዱ። ቢደ ሃይታ ጥፍት ወታ ያናጋ ኪተኔ ሃይታ እኔ ረበለው ሃይታ ወይኩት ና ዘርጉ እጆቻችሁን። ማን አንተ? ማን አንተ? ድግምት ያ የት ነው ያስደገምካት? ዘርጉ እጆቻችሁን። እ የት ነው ያስደገምካት? እ አዲስ አበባ። ለምን አስደገምካት? እሷ ሰው ትሆናለች ብለህ በስንት ብር ከፍላችሁ ነው ያስደገማችሁ? እኛ እኮ ብዙ እኮ ነን። ብዙ ከሆነ አዎ፣ ብዙ ነን። ብዙ ስንት ማን ናቸው? ምን አይነት መንፈስ አለ? እንድታምን እንድታመም ራሷን እንድታው ሰው እንዳትሆን እንድታገለግል። እሷ እኮ ውጭ ሄዳለሁ ትላለች። እግሯን ነው የምዘምርላት ገና። አሃ፣ ውጪ እንዳትሄድ ያደረጋችሁ እናንተ ናችሁ። አዎ፣ ሰው በቃ እንድትሆን ያልፈልግም። አሁን አትሄዱም? አይ፣ አትሄድም? አሁን እኛ እኮ ቆይተናል። ቆያችሁ እንዲህ መሄድ ቀላል አይደለም። እንዲህ በቀላል አሃ፣ ውጪ አትሄድም? አሁን ተቃጠልኩ። አትሄድም? ውጪ እርግጠኛ ናችሁ? የትም አትሄድም። እግሯን ሰብሬ የትም አትሄድም? አትሄድም። ዝግት ታደርጋችሁ? ከቤት አትወጣም። አሳብዳታለሁ። ጨርቋን አስጥላታለሁ። ገና በሰንሰለት ታስራ ትቀመጣለች። እሷም አላት ከእኛ የምትበልጠው እሰራላታለሁ ገና። ወይኔ ዛሬ እሺ ተያዝኩኝ። አማ ኩሽ የተናራ ቁልፍ አደርጋለሁ። ጌታ ያና እራሱ ይቆልፋል። በል በኢየሱስም መስመሯን ከፈትኩት፣ ህይወቷን ከፈትኩት፣ ጤናዋን መለስኩ። ሶስት ጊዜ ጩና ወደ ጥልቅ፣ አንድ ሁለት ጊዜ አልቋል። እየጮህክ ወደ ጥልቅ ውረድ። በኢየሱስ ስም አዛለሁ። በኃይል ጭም ሶስት ጊዜ ጩና ወደ ጥልቅ ውረድ። ሂድ። እ? አልሄድም፣ አልሄድም። እርግጠኛ ነህ? እ? አልሄድም፣ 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 ልቀቁኝ፣ አልሄድም፣ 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 አልሄድም። ዘርጉ እጆቻችሁን። ወደው ነው የሚሄደው። ትቃጠላለህ። ልጅቷ የኢየሱስ ናት። ምንም አያገብ። አንተ ድግምት መንፈስ የትም እንዳትሄድ በላዩ ላይ የተሰራ ሂድ፣ ጩና ሂድ፣ ወደ ጥልቅ ውረድ፣ ውረድ በኢየሱስ ደም። አንድ ሁለት ሶስት ጊዜ አልቋል። ሁለት ሂድ፣ ሂድ፣ ጩና ሂድ፣ ጩና ሂድ በኢየሱስ ማዛለው። አንድ ሁለት ሶስት በታላቅ ድምፅ ጩና ጣላት። ትሄድ። ጊዜ የእሷ ነው። እኔ ያልኩት አዝ በኢየሱስ ክርስቶስ ማዛለው። ሶስት ጊዜ ጩና ወደ ጥልቅ ውረድ። አንድ ሁለት ሶስት በስንስራት ጩና ወደ ጥልቅ ውረድ። ልጅቷ የኢየሱስ ናት። መስመሯን ከፈትኩት፣ ህይወቷን አስተካከልኩት። አንተ ወደ ጥልቅ ትሄዳለህ። ሂድ ጩና ሂድ፣ ሂድ። ሁለት ሁለት የመጨረሻ ጩና ጣላትን ሂድ። ቻው አማይ አይ አይ ተነሽ፣ አይዞሽ፣ ነይ ነይ ጋር ከየት ነው የመጣሽው? እ? ከዚህ ከሆነ ኮትና ምንድን ነው የምትሰሪው? ምንም የውጭ process ጀምሬ ቤት ተቀምጫለሁ። Process ጀምረሽ ምን ያህል ጊዜ ነው ከጀመርሽ? በቅርብ ጊዜ ጀምሬ ነበር። ፈጥኖ ነበር። አሁን መንገድ ተዘግቶ ምናምን ተዘግቷል። ቁጭ ያለ። እኔ ከፈትኩት። እሺ ትሄጃለሽ። እሺ ዋናው ተሰብሯል። አሜን። ጊዜ ያንቺ ነው። አሜን። የሚመጣው ዓመት ትሄጃለሽ። አሜን። ዘመኑ።